Nagabana Obadevi, Naga Obadevi, Abeya Obadevi, Mamabade Obadevi. Ubanidaya Bhuseyena Bhuseya Bana Handawa Dada Babija Dadaya Bana Dana Ubadidi Vibhadana Ubhadidhi Mega Ubhadidhi Abhinya Ubhadidhi Samabhade Ubhadidhi Adina Adiyedawa Mubhabhanedawa Vibhunabhanedawa Harubhabhanedawa Bam bam balabai dawa, bandai zaini dawa, nilobai hari dawa, ida gari jangari dawa, bari bandi dawa, marabadaran gandawa, gama gandang gari dawa, nigama gandang gari dawa, dada Padiga dadhaya dhanandidi dila namariyadi ubhavada gamankaradi Mabade obadevi Madara jivida ora bedawa Dada padigadaya Dana devi Lila damariyadi Ubabara jamantaradi Bidara Anda jivida Suvatamiya Brajavi Pitara Arahanda ดาดาปฏิกาตัตถายธานะติลาอุปัตตระกังตอกะจันเนสานะอุปัตตระสติมะปาวุเนาะพี่รอตะกะปิเตระมาเตระปิเตระอรหันตะเนี่ยตัวမြုပ်ထားတယ်တကယ်တော့ตัวကအကုန်လုံးသွားမှာဒီကလေးကဒီတိုင်းနဲ့သွားမှာလာလားအထက်ကဒီတိုင်းမဲ့တားမြုပ်သွားကြည့်လေလို့ ตุเลเวปิเตระไหโลชีวิตาโหรเมตวาตัตตะปฏิฆาตัตถายะดูดูตัวมาเนาะโทตุเวอรหันตังชีวิตาโหรเมตวาตัตตะปฏิฆาตัตถายะพี่รอมาดุฑีนาสิกขะสิทีนะตถาคตัตตะโลหิตังอุปาทิตวาพี่รอตัตตะปฏิฆาตัตถายะ Nangam bendeja wa tata badiga dadaya. Elo tegelo di ambali diga. Oh, madra zivida oro beda wa didu. Dulebe tegela miyokin laudo tebu kona. Bidara zivida oro beda wa. Bilo. Arahanda zivida oro beda wa. Dodina zedina ragadada o loida o badida wa. Dangam bendeja wa. Bilo mamalo. Dada.
ဒါကအမြုပ်များနေတယ်ဟုတ်လားတကယ်တမ်းကအဲ့ဒီတိုင်းမဟုတ်ဘူးပါဠိတော်အတိုင်းပဲမာတရံဇီဝိတာဝရောပိတဝတ္တတတရားသွားလိုက်နောက်ကလေးကျတော့ပိတရံဇီဝိတာဝရောပိတဝအရဟံဇီဝိတာဝရောပိတဝပြီးတော့မှလဲသွားပြပြီနော်ပါဠိတော်ဒါကဥပနိဒါယ Adana Adabedi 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 Kaiga doga sediga doga, ero dua, silunga bana dua dumurong zoro kubia bo holai. Porunga ro dradiago jamu biro mimi gogo adabiri bulong sire dimanga agudo jamu biro dalwara, no? Ke ero sibe dwajaya angwa anyiro. Si zura pija uniyama bisa zada dianjo me sami nabla. Dongze. ดงเลยแกดีวีดีโกជីပြီးတော့မနေ့ကပြောပြီးသားကိုတစ်ခေါက်ပြန်ပြောကြအောင်ဆိုပိဇာဇာတအဲ့တော့ပိဇာဇာတမှာတဲ့သူတို့ကပိဇာဇာတပစ္စည်း အကြောင်းပစ္စည်းတရားကနောက်မှဖြစ်တယ်အကျိုးပစ္စုပန်ကအရင်ဖြစ်တယ်အဲ့ဒါဘယ်လိုဖြစ်ရတာလဲလောကမှာအကျိုးတရားမှန်မမြအကြောင်းရှိမှဖြစ်တာအကြောင်းကြောင့်အကျိုးဖြစ်တယ်ဆိုအကြောင်းရှိမှအကျိုးဖြစ်ရတယ်ဆိုမှတော့အကြောင်းကအရင်ဖြစ်ဖို့မကောင်းဘူးလား အခုပိဿာဇာတမှာကြတော့အကြောင်းကနောက်ဖြစ်ပြီးတော့အကျိုးကအရင်ဖြစ်နေတယ်ဆိုတော့တာမင်ရစဉ်းစားရင်ဟာဒါကြီးကတော့မှန်နေတယ်လို့ထင်စရာကောင်းတယ်အဲ့တော့ဘုဒ္ဓလေးရတဲ့ကိုကြီးပြောခဲ့ပါတယ်အကျိုးကိုဖြစ်စေတဲ့အကြောင်းဆိုတာဇဏကအကြောင်းနဲ့ဥပဒ္ဓမ္မကအကြောင်းနှစ်မျိုးရှိတယ်ဟုတ်လားဇဏကအကြောင်းကဖြစ်စေတဲ့အကြောင်းမို့သူကအကြောင်းကအရင်ဖြစ်ပြီးတော့မပါလို့ ကျိုးကဒီနောက်မှာဖြစ်ရပါတယ်ဥပဒ္ဓမ္မကထောက်ပံ့တဲ့အကြောင်းဆိုတာကတော့ရှိပြီးသားဖြစ်ပြီးသားကိုထောက်ပံ့တာဖြစ်တဲ့အတွက်ကြောင့်သူကတော့ဘာလို့နောက်မှဘာလို့ဟဲ့အေးနောက်မှသာလဲသူကထောက်ပံ့လို့နောက်မှဖြစ်ခွင့်ရှိပါတယ်ဒါကြောင့်မလို့တဲ့ခုပိဿာဇာတပစ္စည်းဆိုတာဒါကဥပဒ္ဓမ္မကအကြောင်းဟိဇဏကအကြောင်း မဟုတ်ဘူးဒီလိုမလားအဲ့တော့နောက်နောက်ဖြစ်တဲ့နောက်နောက်နိုင်ဖြစ်တော့နာမခန္ဓာကရှင်းရှင်းနဲ့ဖြစ်တော့ရုပ်တူအားပိဇာဇာတနဲ့ကျေးဇူးပြုတယ်ဆိုတဲ့နေရာမှာဇဏကတတ္တိမဟုတ်ပါဘူးဘာတတ္တိဥပါဒမကတတ္တိလို့အဲ့ဒီလိုမှတ်တာဟုတ်လားမှန်ပါဒါပဲအဲ့ဒါဆိုရင်ခင်ဗျားတို့ငါညီတို့နားမလဲနေရာမရှိပါဘူးဥပါဒမကတတ္တိနဲ့ပဲကျေးဇူးပြုတာပါ ဖြစ်စေတာမဟုတ်ဘူးရှိပြီးသားကိုဘာလို့ထောက်ပံ့တာလောက်ပဲတဲ့အဲ့တော့ရှိပြီးသားကိုထောက်ပံ့တယ်ဆိုမှတော့ထောက်မဲ့ထောက်ပံ့မဲ့အကြောင်းတရားကနောက်မှဖြစ်ခွင့်မရှိဘူးလားရှိပါရှိတယ်အကျိုးကဖြစ်ပြီးရှိပြီးသားကိုထောက်ပံ့တာမို့ရှိပြီးသားလို့မှတော့သူကအရင်ရှိရတော့မယ်ဆိုတဲ့အဓိပ္ပာယ်မလားကွာမှန်ပါဘူးအေးအဲ့တော့ပိဿာဇာတပစ္စည်းရဲ့သဘောအဲ့ဒီတိုင်းမှတ်ကြ ဘုံသင်တခုကံကြီးတို့ခဏခဏတွေ့နေတဲ့ဒီပဋိသန္ဓေနဲ့ပဒမဘဝင်မဲ့ရှင်ပြီးတော့ပြန်ပြောကြရအောင်ပဋိသန္ဓေရဲ့ဥပက္ခဏမှာဘာယုတ်ဖြစ်တုံးဟိပဋိသန္ဓေရဲ့ဓိမှာဘာယုတ်စဖြစ်တုံးဟိပဋိသန္ဓေရဲ့ဥဒုဇယောဥဒုဇယုတ်တင်လားပဋိသန္ဓေရဲ့ဓိမှာကမ္မဇယုတ်လဲမဖြစ်ဘူးလားဟိ ပဋိသန္ဓေရဲ့ဥပက္ခဏကစပြီးတော့စိတ်တို့ရဲ့ခန္ဓာတိုင်းခန္ဓာတိုင်းကမ္မဇယုတ်ဖြစ်မယ်အဲ့ဒါဒီကသွားရောကမ္မဇယုတ်ကအမြဲတမ်းကိုရနေတော့မှာဟုတ်လား
โอ้สุริยะนี่เปลี่ยนยีตะสักคนเนี่ยแช่เหมี่ยวတော့สิทธิ์อุปัคคณะไดอ๋อยีปฏิตันนี่เนี่ยอุปัคคณะก็สะอยู่สุริสิทธิ์มาเปลี่ยนยียีดีชื่อတော့ตะสักคนเนี่ยแช่เหมี่ยวတော့สิทธิ์เนี่ยอุปัคคณะเลไดอ๋อสิทธิ์โยเยขณะไดขณะไดกัมมะสะยุบไม่ผิดพูล่ะไม่ผิดครับพี่ย่อไอ้ไดแม้ตะแช่ ตัวอุฑุสะยุคเยอะมั้ยอุฑุสะยุคจ้ะรอบวรตะคู่มาอุฑุสะยุคปฐมาซ้องဖြစ်တာကဗါလေပฏิတန်နေစိတ်ရဲ့ထီကဏကစတာเนาะပฏิတန်နေစိတ်ရဲ့ထီကဏကစပြီးတော့ဖြစ်ပါတယ်တဲ့ဟောထီကဏကစဖြစ်တယ်ဆိုတော့အဲ့တော့အဲ့ဒီဒီပြရဲ့ဘာလို့ဆိုတော့อุฑุสะยุคကလေးကရော စိတ်တို့ရဲ့ခန္ဓာတိုင်းခန္ဓာတိုင်းမှာသူမဖြစ်ဘူးလားလို့မေးစရာရှိ။ဟော။ခင်ဗျားတို့ယုတ်ကိုဖြစ်စေတဲ့ဥတုဇယုတ်ဆိုတာဥတုကြောင့်ဖြစ်တဲ့ယုတ်ဥတုကဖြစ်စေတာ။ဥတုဆိုတာလေတေဇောဓာတ်ကိုပြောတာမဟုတ်လား။မှန်ပါ။ဒီလိုနောတုသမေညာတာတေဇောဓာတုတေဇောဓာတ်ပဲ။ဟုတ်လား။မှန်ပါ။အဲ့တော့ဥတုကိုခေါ်ရတဲ့တေဇောဓာတ်ဝါတေဇောဓာတ်ယုတ်ဓိဟူသောဥတုကယုတ်ကိုဖြစ်
Dhamma bidong nodi dhamenya dhati lo dhati Pido paro เออไอ้ล่ะเนี่ยที่ไตปัตตานิวะเตโลดาตุเตโลดะติตมุฏฐาเปติဖြစ်စေဤဟာဖြစ်လျင်ဖြစ်ခြင်းကိုပဲဖြစ်စေတာလားမဟုတ်ဘူးกว่าที่ไตปัตตานิวะဟုတ်လားဟုတ်ที่တော့ရောက်မှသာလျင်သမုဋ္ဌာเปติပဲလို့ဖြစ်စေတယ်ဒီပါယုတ်တရားတွေဆိုတာစဖြစ်တဲ့ခဏကိုဥပ္ပ ဟုတ်လားယုတ်တယ်ဖြစ်ပြီးဖြစ်ရခဏကိုဖြစ်ရခဏကိုကြော်လိုက်တာနဲ့တကယ်လေဗာပြီတို့ပြီဒီပฏิသန္တေရဲ့ဥပ္ပမာကမ္မဇိုက်တေသောလီစဖြစ်တယ်အဲ့ဒီစဖြစ်ရခဏကိုဥပ္ပလို့မှတ်ပฏิသန္တေရဲ့ထီရောက်သွားပြီဖြစ်ရခဏကြော်သွားပြီအဲ့တော့ဗာပြောက်သွားလို့ယုတ်ရဲ့ထီမို့လားဒုက္ခပဲ ခင်ဗျားတို့ယုတ်ကခဏကြီးစက်ခွန်ခဏငယ်50တက်မို့လားမှန်ပါငါးစက်တက်ယုတ်တစ်ခုဖြစ်တော့မယ်ယုတ်တရားတစ်ခုဖြစ်ပြီဆိုရင်ခဏငယ်အားဖြင့်50တစ်ချက်ကြားတယ်လို့ဆိုလိုတာနော်မှန်ပါခဏကြီးစက်ခွန်ကြားတယ်ခဏငယ်50တက်ကြားတယ်ယုတ်တရားတစ်ခုဖြစ်ရင်အဲ့ဒီလောက်ထိသူကြားတယ်ပေါ့တတ်တန်းရှိတယ်ပေါ့ ဟုတ်လားခဏငယ်50တက်ကြားတယ်အခုပฏิသန္တေရဲ့ဥပ္ပမှာကမ္မဇယုတ်စဖြစ်တယ်အဲ့ဒီယုတ်ဒီအခုဒီဥပ္ပခဏမှာစဖြစ်တာမို့စဖြစ်ရာပฏิသန္တေဥပ္ပခဏကိုအဲ့ဒါယုတ်ရဲ့ယုတ်ရဲ့ဥပ္ပယုတ်ရဲ့ဥပ္ပဖြစ်ရခဏကိုကြော်လိုက်ကြံတာမှန်တယ်များအဲ့ဒါဘာဖြစ်ယုတ်ရဲ့ဒီအဲ့တော့ခက်တာက ပฏิသန္တေစိတ်ရဲ့ဥပ္ပပฏิသန္တေမှာလဲဥပ္ပခဏ ठी ခဏ ဘင်ခဏဒါကပฏิသန္တေဆိုရဲ့နံရဲ့ဥပ္ပနံရဲ့ဒီနံရဲ့ဘင်ကိုပြောတာနော်မှန်ပါကျုပ်တို့ပြောနေတာကယုတ်မှာလဲဥပ္ပရှိတယ် ठी ရှိတယ် ဘင်ရှိတယ်စိတ်ကခဏငယ်၃ချက်ပဲရှိတာမဟုတ်လားမှန်ပါစိတ်ကခဏငယ်၃ချက်ပဲရှိတယ်နားလည်အောင်ပြောရင်စိတ်တရားတစ်ခုစိတ်တစ်ခုဖြစ်ပြီဆိုရင် ခုနပြောတဲ့ခဏငယ်၃ချက်ပဲကြားတယ်ဖြင်းပြီးပြဒါလေးခဏလေးစိတ်ဆိုတာကဟုတ်လားယုတ်ဆိုတာကယုတ်တရားတစ်ခုဖြစ်ပြီဆိုရင်သူကကြည့်တော့ခုနက၃ချက်တည်းမို့လားဟုတ်ယုတ်ကြတော့ဘယ်လောက်ကြာလဲ50တစ်ချက်ကိုကြာလာနော်50တစ်ချက်ကိုခဏငယ်စိတ်တစ်ခဏငယ်အပြင်50တစ်ချက်ကြာတယ်ခဏငယ်ကြီးအပြင်ဆိုရင်တော့ဘယ်လောက် 89ချက်ကြားတယ်တဲ့။ငါကြီးတို့မျက်စိတွေမြင်အောင်ပြောရရင်ဟောပါတော့အခုဒီပုံစံလေးဘယ်အစမလဲဆိုတော့ဟောကြည့်။အတ္တိတဘဝင်ဆိုတဲ့ဒီကောင်းအစကြည့်။အတ္တိတဘဝင်ရဲ့ဥပ္ပမှာစပြီးတော့ယုတ်ဖြစ်တယ်သား။ဟုတ်လား။သူနဲ့အတူဖြစ်တဲ့ယုတ်သည်ယုတ်ဖြစ်ပြီးအဲ့ဒီဖြစ်တဲ့ယုတ်သည်ခဏကြီးအပြင်စက်ခွန်ကြာမယ်မို့လား။ ဘယ်ဒီလိုစက်ခွန်อ่ะဒုတိယတရားယုံခဏငယ်အပြင်50တင်းဆိုတာကဒီမှာစက်ခွန်တစ်ခုတစ်ခုကိုဥပတ်ဖြစ်ပင်ဥပတ်ဖြစ်ပင်ရှိတာမို့လားမှန်ပါအဲ့ဒါကြောင့်မလို့အလုံး50လေ50တင်းဖြစ်သွားတာဟုတ်မလားမှန်ပါယုတ်တရားတစ်ခုဖြစ်ရင်ခဏကြီးအပြင်စက်ခွန်ကြာတယ် ခဏငယ်အားဖြင့်ဘလောက်ကြာတယ်50တက်ကြာတယ်ဒါကြောင့်အတ္တိတဘဝရဲ့ဥပ္ပမှာဖြစ်တဲ့ယုတ်သည်ဟောဒါတွေအဲ့ဒီယုတ်ကလေးမချုပ်သေးသေးနဲ့ဒါတွေဖြစ်တာပြလားနန္ဒီအပြင်အတ္တိတဘဝဝင်ငါသနာဝင်ခုပြီးစေတာနန္ဒီကတော့တခါတည်းဖြစ်လိုက်ချုပ်လိုက်ဖြစ်လိုက်ချုပ်လိုက်နန္ဒီစိတ်တွေကတွေ့လားမှန်ပါသူကမချုပ်သေးဘူးအမငနေကခေါ်ဒီကြမှာသူကချုပ်ရော ဒီကောင်နဲ့ဒီဖြစ်တဲ့ယုတ်ကလေးက89ချက်ကြာမှချုပ်တာမို့လား။ခဏငယ်အပြင်50တက်ကြာမှချုပ်တာမို့လား။အော်အဲ့တော့သူကတက်တန်းရှိတယ်လေ။ဟုတ်တယ်မလား။အဲ့တော့ယုတ်တစ်ခုဖြစ်တယ်ဒီလောက်ကြာမှချုပ်တယ်။သို့တော့အဲ့ဒီယုတ်ယုတ်တရားတစ်ခုခင်ဗျားတို့မချုပ်ခင်နန္တရားတွေဘယ်လောက်ချုပ်ရလဲ။89ချက်တောင်ချုပ်ရတာမို့လား။89ချက်တောင်ချုပ်ရတယ်နော်။
Pane toa du rong sura koi yu. Lure ne nade ne po kwa. Hong la. Lure ne nade ne po lao kwa rong sura. Uma se du ma re. Lure ye ane ngaze. Hong la ye. Ane ngaze se du ma re nado ye vado. Yeah. Ke ye be shi di da re. Hong la. Era kama ro jo do. Aku utama ro yi te ma adda adu ro. Dong de kama ro. Hong la ye. Koi le dong de re. อ๋อบ่รู้ล่ะปัดเนเซ่ลงไม่ขึ้นน่ะล่ะเนี่ยเออไอ้တော့ไอ้တော့ 30 ရက်တော့မရှိဘူးဒါပေမဲ့လို့စတုမာရဲ့ No, hello. You are in our barroom, so oh, the two Maria at that up, Rubyom, so do you have that? I didn't know a name. I at my hold on it. Lou had to have been done by the nipple off. Good man, hold on, me. Hello, the two Maria, then Louie at that hand, Louie next changing will let that a shame. Mola, hello. สะดุ้มมาเนี่ยณัตตยาเนาะไม่เตยกินย่าแท้มาลูฤเตยก็ไล่ตาแกอี้ตั้วลงยอกออมล่ะยอกออมไม่ยอกอีเหมฮะหรอมล่ะเอ้ยไอ้นี่หลูเว้บ่โหน้าเหลี่ยวเปล่าจิตาบ่ปู่เนี่ยชุบตัวดาบ่มีดิเออไอ้ตะโมยเนี่ยอุปัตมาผิดแต่ยุคตะเลิกก็ห่อดิจะมาชุบมามล่ะมาอ๋อตูก็รอตะคาเนี่ยห่อแกซะผิดไล่ตาไม่ชุบเตยกูอมลีไม่ชุบเตยกูไม่ชุบเตยกูไม่เตยเตยกูไงเนี่ยหรอล่ะ ဒီကြမှာပြီမှာသို့တော့အဲ့ဒီရုပ်တခုအတွင်းမချုပ်ခင်အတွင်းဂျားထဲမှာနန်းလေးစိတ်ပြီးဘယ်လောက်တည်ရ60ဆက်ခုနှစ်ချက်တော်မူလားမှန်ပါဟုတ်ဟုတ်တာပေါ့နန်းရဲ့အသက်ကခနေငယ်30ရက်လေးဟုတ်တယ်မလားမှန်ပါဟောရုပ်ရတော့ခနေငယ်ဘယ်လောက် 90ไหนๆมาไส้ได้ไส้ได้มาแล้วอุปัฏฐิเป็นชิดเด้ตีเด้เป็ดเด้ชุบตัวไปนี่นอกตะกาบวนก็ศรณะไส้เล่ชิดเด้ตีเด้เป็ดเด้ตั้วไปนี่ฮะยุบๆๆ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 ๆ
อีดาတော့จาอุมาบ่ขณะโตจุโตคู่เบเปียคู่เบตะคาเดเบตีคู่เบเปียตัวเบไก่อุมาโหลพ่อฮล่ะเอ้อแล้วจําบ่ดูอ่ะผิดตาอสาขณะอุปะนาวซงขณะชุบไปโหลเบอเลก 有的人家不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 有的人家
ဒီကိုယ်ကြီးပြောတာကွာယုတ်တရားတွေရဲ့အာယုသက်ဆိုတာရူပရမဏယတဲ့မပါဝင်တဲ့ယုတ်တွေဝိညာဉ်တွေလို့ပြီးတော့ပါလို့ ကျင်းထားတယ်မို့လားကျန်တဲ့ဒီကိုယ်ကြီးပြောတာကွာယုတ်တရားတစ်ခုဖြစ်တိုင်းဖြစ်တိုင်းစိတ်လက္ခဏာခနေကြီးဇက်ကွန်ခနေငယ်51တက်ကွာဟာငါမဝိဇိဝိညာဉ်ဖြစ်ပြီးဝိဇိဝိညာဉ်ကလည်းပဲဟာအဲ့လောက်ကြီးကြာလားဟာအဲ့လိုမမှန်နဲ့ဟုတ်လားသူကလေးနဲ့သူတတ်မှတ်ပြီးပါပြီသားနော်ဝိညာဉ်တွေနဲ့လက္ခဏာယုတ်ကျင်းပေါ့ကွာကျန်တဲ့ယုတ်တွေဘယ်ယုတ်ပဲဖြစ်ဖြစ်ခနေကြီး
แต่ณชิเมปกโกฤาจ้ะรอผิดขาซะอาไม่ใช่หูอาไม่ใช่หรอกตะเนี้ยโหมันท้องตันနိုင်หมู่ไม่ผิดเสียနိုင်หมู่บ่ฮะถูกมั้ยล่ะเอ้อล่ะกูပြောล่ะเค้าเนี่ยรู้ชิขาซะไดมันโยเย็นเนี่ยเหมาะเคลูฤาเนี่ยตัดตั้งอ่ะตะเพเพโตโตละได้ขาจ้ะรอลูฤาก็เกเลฤาไม่ดูรอดหูเค้าเนี่ยรู้อ่าไงๆย่อยๆเนี่ยกูตะคาเนี่ยเว้ยอติเตยฤา ชุบโดเงเงรุ่งอ่ะเนี่ยไม่ดูတော့หูเข้าใจมั้ยล่ะเอ้อไอ้ด่าบาฤเลยสุดาตะเพียๆตะนั้นนี่ตุละเงเงยะเงเงยวยๆเนี่ยกูเว้ยอติเตยฤาก็ยะล่ะอติสุดาก้องเนี่ยอติหมูบ่ก้องน่ะติเข้าล่ะเฮ้ยโหยินคาร้องอ่ะเปาะบีบีเว้ยโหยินตรงว่าอัตตะ 5年，碰得了哇？5年左右呢？咩？该库该第二单嘛？所以说，一两家，看下库在第二单是哪一头头？可能是60%的那家，看下都是不是？你单单所以说，一两来就比两来多呢嘛？嗯？知道？ 5ဘုံဘုံကမှာ5ဘုံဘုံတဘုံနဲ့အဲ့ဒါဘယ်လောက်ရှိတော့မလဲအဲ့ဒါနှစ်နှစ်ဟုတ်လားဟုတ်တယ်ခင်ဗျားတို့ကအဲ့တော့တတန်းရှည်ရင်တတန်းရှည်တယ်လောက်ခင်ဗျားတို့အင်ကုန်တို့တတကန်နိဗ္ဗာန်မှာလဲပါလာတယ်ချို့ချို့တတန်းနေကြလူရဲ့တတန်းတွေအော်အသိရှိရှိတာဟုတ်ဒါဘာလို့တတန်းလားတသိန်းတန်းရှည်တယ်တသိန်းတန်းလောက်ရှိတယ်ဆိုရင်လည်းပဲအော်သူတို့ကဘယ်လောက်မှအင်အောင်ပြုတ်လို့ဆိုတော့ อันนี้ชิดถองจ้ามาเองจ้ะหุล่ะครับๆแต่นั้นสิไอ้หลูป่าเด้ครับเนี่ยตุ๊ตะตั้นอไลเนาะเออนี่ชิดถองมาเองจ้าล่ะเด้มันจะได้มาจ้าอีนะเออแต่เส้นเนี่ยแต่ตะตั้นสิเหมือนกันเออยาไก่น้องกูขนาด5บาไปบ่5บ่มาจะบ่งซื้อแล้วนิดๆเพิ่นเออนิดๆเนี่ยเองจ้ามาหุล่ะอืมเออมวยล่ะกระเดะก็เนี่ยถ่าอยู่นี่มาบ่ ใส่อยู่ล่ะบ้าฮะอาม่าเนี่ยธรรมะนี่ไม่ใช่หรอกเนาะเอ้อไอ้เราปฏิทันนี่แหละอุปัคขณะมาสัพพิเตะเตะกัมมะสะติโสกะเลติผิดอย่าผิดขาซะมาอุตุสะโยกก็ไม่ผิดเสียနိုင်หมู่ปฏิทันนี่ใส่แหละทีขณะย่อมมาตาบ้าเหรอผิดเสียနိုင်มาเด้เตะผิดเสียနိုင်ดาอุตุสะโยกก็ပြောล่ะเนาะถ้าอย่างโมลุฮ่า อุตุสะยุคก็เบอ๋อบวชตะคู่มาตัตตวะเตยอุตุสะยุคเนี่ยอสผิดอ่ะขันธ์ก็บาเล่อปฏิทันเนี่ยอุตุสะยุคก็เบเฉยมาสผิดตาโหลปฏิทันเนี่ยทีหมดล่ะครับเอ้อไอ้ล่ะจังโมลุပြောอยู่หน้าเหลียวมุโลเค้าเราပြောนี่ล่ะอ้อปฏิทันเนี่ย ทีขณะมาสับပြီးတော့อุตุสะยุคก็ไปแล้วใช่สิล่ะเอาล่ะปฏิทันเนี่ยอุปัคขณะมากัมมสะยุคဖြစ်တယ်လို့ကိုယ်ပฏิทันเนี่ยทีอุปัคขณะมาလည်းอุตุสะยุคမဖြစ်နိုင်ဘူးล่ะสะမဖြစ်နိုင်ဘူးล่ะလို့မေးเสียရှိတယ်လေဟုတ်မလားဟုတ်ပါဘူးတကယ်လို့ကဲဒီဥအဲ့ဒီอุตุสะยุคကိုဖြစ်စေတဲ့เตโซดัตกะလေးကตัวဖြစ်ဖြစ်ချင်း ဖြစ်စေနိုင်နေဆိုရင်တော့ဟုတ်ပါပฏิทันนี่ရဲ့อุปัคขณะมาอุตุสาก็ဖြစ်มาဟုတ်လားဟုတ်ပါသူဖြစ်တာเนี่ยเดียวกันเนี่ยเฉเฉอุตุสาก็ဖြစ်เสียနိုင်တယ်ဆိုရင်ปฏิทันนี่ရဲ့อุปัคขณะมาบาสายบายุสဖြစ်နိုင်เลยอุตุสาเออแล้วอกุสุมาตรัสน่ะก็เตโซแตกกะเลก็ได้ผิดขาซะอุตุสาก็ไม่ผิดเสียနိုင်รู้ได้ผิดอ่ะขณะโจยกถีโยกได้ก็มาบายรู้ผิดเสียနိုင်เลยทีโลมล่ะเฮ้เออไอ้อะไรเจ้ามรุ ปฏิทันนี่ဘဝတက်ခုမှာတဲ့တတ္တဝါတယောက်ပฏิทันนี่ရဲ့ทีခဏကစပြီးတော့တာဥဒုဇာယုတ်ဖြစ်နိုင်ပါတယ်ဥပက္ခဏမှာတော့ဥဒုဇာယုတ်ဖြစ်နိုင်ပါတယ်ဟုတ်လားဒါကြောင့်မလို့ဥပက္ခဏမှာကမ္မဇယုတ်ပဲဖြစ်တယ်ပฏิทันนี่ရဲ့ทีခဏမှာတော့ကမ္မဇယုတ်နဲ့ဥဒုဇာယုတ်ဖြစ်တယ် ปฏิทันนี่ရဲ့เบญขณะมาလဲกัมมสะยุคကိုတော့အကြောင်းတစ်ခုကြောင်းသာဖြစ်လို့သူ့ကိုเอกสาร
But even they say a tea cannot night chido. Kamazaye, Uduzaye. Do you know? A young girl, you know, Mona? Do you know? Bagaya. But even they yet bring an amalebe, Kamazane, Uduza, Namio, Betty de Mola. Ule Bagaya. Wabi, but even they know, but Hamabu and say the little tea. Eddie, but a marble and say, yeah, Upa Kanama, by your sub, chip ya no hit. But a marble and got Mubara ya, Zayanta, Mewa, the Mota, baby. But a marble and yet Upa Kanama. But a marble and say, the lip chip there. Eddie say, yeah, Upa, my head. Yo, shida, say that you shida, mula. Quagulego, Nanido, the refugee Java. Oh, say that you soda. Yogu, Sega, Chisire, Yok. Say that you, Uduza Yok, Uduga, Desorde, who go Uduga, Chisire, Yok. Say that you, Sega, Chisire, Yok, say that you. Oh, Kuranuale. Uduza yogo, deso jaga, shisi de kama, shikaza, deso jagli, du shikaza, chichiche. Uduza yogo, ma shisi naimu, hodamala, shia kanago jo, yo ye ti yama, shisi de mora. Akudaka, sega yogo, shisi de kamaro, konarunga udu aharadulu, mohobuno, shichichembe, yogo, bailo. But a mamma won't say a little chippy, oopa. Huh? But a mamma won't say a little chip, oopa. Chippy chin bear. But who will chip it up? Yogo, she's saying, I did. Ha, chippy chin, but did a team up, what you about a hunt and all who? Homela. Say that up, chin, yeah, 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 damn it, mula. Amalu, say that yogo, she's saying, come out. Eddie, say the chippy chin bear. Yogo, Vido. Chisire. Panama will say, Galepchi, do get a little bit. Oh, yoga chibiza. Come on, I. Do the other one say, Galepchi, do get a little bit. Yoga chibiza. When I was going up and I say, Galepchi. Oh, when I was going to say, Chit a little bit. Do that at do. Payo, what you say, there's a yoga chibiza. Babulo, eh? Eddie, say, guy, yogo, chisire, Camaro. Chit, chit, chin. Do you have Vido? ရှင်းစီတာလို့ဆိုလိုတာတော့ဟောဆင်းသားတရားဟာတမျိုးကြီးပါပဲဘလို့ကြီးပါလေဟောတဲ့ရုပ်လိုခင်ဗျားတို့စိတ်စားရုပ်ဆိုတာစိတ်နဲ့အတူဖြစ်တဲ့ရုပ်စိတ်ဖြစ်ရင်စိတ်တည်းလေးဖြစ်တယ်ပြီးတော့ပါလေစိတ်စားရုပ်လည်းဖြစ်တယ်သူကအတူတူဖြစ်တာဟုတ်ဘယ်လိုမလားအတူတူမှဓာပြိုင်နဲ့ပဲဟောဘလို့မှမကွာဘူးရှင်းတော့ကိုမကွာဘူးအတူတူကိုဓာပြိုင်နဲ့ကိုဖြစ်တာနော်ဟာဘာလို့လဲသူက သူဖြစ်တာတဲ့တရားနဲ့သူ့ကိုဖြစ်စေတယ်ဆိုမှတော့အတူတူဖြစ်တော့မှာမို့လားဟာအဲဥတုကယုတ်ကိုဖြစ်စေတယ်အဟာရကယုတ်ကိုဖြစ်စေတယ်အဲ့ဒီဖြစ်စေတဲ့ဥတုနဲ့အဟာရကတော့ဖြစ်ဖြစ်ချင်းသူများကိုမလုပ်နိုင်ဘူးဟုတ်လားဟာဖြစ်စေနိုင်ဘူးဟုတ်မလားဖြစ်ရခန္ဓာလေးကိုကြော်ပြီးမှသာဘာလို့ ဘာဝဲပထမဘုံကမူပါဒာယနောက်ကဘာလို့ဇာယန္တမေဝဆိုတာအဲ့ဒါပဲဟုတ်လားဇာယန္တမေဝဖြစ်လျင်ဖြစ်ချင်းတာသမုဋ္ဌာပေတိဖြစ်စေတယ်နော်စိတ်ကစိတ်တစားယုတ်ကိုသမုဋ္ဌာပေတိဖြစ်စေတဲ့အခါပထမဘုံကမူပါဒာယဘဝတက္ခုတတ္တဝါတယောက်ပဋိသန္တေနောင်ဟောဒီပထမဘုံရဲ့ဥပက္ခဏကစပြီးတော့တဲ့ ဇာယတမေဝဒီလိုမလားဖြစ်လျက်ဖြစ်ချင်းသားလျက်မုဋ္ဌာပေတိဘာလို့ဖြစ်စေတယ်အဲ့တော့ဖြစ်လျက်ဖြစ်ချင်းသားဖြစ်စေတယ်ဖြစ်ရခဏမှာပဲဖြစ်စေတယ်ဆိုတော့ဧဝါလေးပါတိတွဲကြောင့်ဟောဘဝင်စိတ်အကျဉ်းနော်ပထမဘဝင်စိတ်ကလေးကစိတ်တစားရုပ်ကိုဖြစ်စေတယ်ဘယ်ခဏမှာဥပက္ခဏမှာပဲဖြစ်စေတယ်ထီခဏဘေခဏမှာဖြစ်စေရလားဖြစ်စေတယ်ဒီလေ ဘယ်နဲ့ဒီကနေဘလို့လို့ဖြစ်ပထမဘုံစိတ်ကလေးမှာသူ့မှာဘာမှကြောက်ချစ်တီးပြက်မလားပြက်ဆိုတာချင်းကြောက်ပေးတာမလားပါပေးတဲ့အချိန်သူညသွားပြီးတော့ဖြစ်ခိုင်းဖြစ်သွားသူညကိုသူကပြေးပြီးပြီးတော့ထောက်ပါလို့ရပါဦးမလားရပါဘူးဟော
အဲ့ဒါကြောင့်မို့နန္တရားကြတော့တတ်တန်းတိုလို့ဟောဖြစ်ဖြစ်ချင်းပဲသူများကိုကျေးဇူးပြုတယ်ယုတ်တရားကြတော့သူကကြတော့တတ်တန်းရှေလို့ဖြစ်ဖြစ်ချင်းသူများကိုကျေးဇူးမပြုသေးဘူးတဲ့သဘောပေါက်ပလားပါပါကဲအဲ့ဒါဆိုရင်ငါညီတို့ကြည့်ပထမဘုံရဲ့ဥပက္ခဏမှာစိတ်တစားယုတ်စားဖြစ်တယ်ကဲပဋိသက္ကံကမ္မဇာယုတ်တို့ဥဒုဇာယုတ်တို့မဖြစ်ဘူးလား ไม่เป็นไรมันอยู่กรรมสายุส่วนเองแล้วเวขณะขณะเดียวนานเนาะปริตันเตยะอุปัคคณะกาสะပြီးတော့สุติกาเปลี่ยนเยตะสัคคณะจําเอาก็สิทธิ์เยอุปัตตัญอสิทธิ์ด้วยขณะไรขณะไรอ่าบ่ก็ขณะไรขณะไรกรรมสายุဖြစ်อุทุสายุเลยดีใจมั้ยปริตันเตยะทีก็สะပြီးတော့ตัวเอาตัวชอลงกูဖြစ်ဟုတ်ไหร่ครับไอ้ใจตัวมาเนาะ ဒါဆိုရင်ပရမဘုံရဲ့ဥပ္ပတ်မှာကမ္မဇာယုလည်းဖြစ်တယ်ဥဒ္ဒဇာယုလည်းဖြစ်တယ်ပြီးတော့အထုပါလားမယ်ဖြစ်ပါပါဘုရားကဲသူရဲ့အဲ့ဒီရုပ်တွေကြတော့ကံရယ်စိတ်ရယ်ဥဒ္ဒုရယ်အကြောင်းသုံးပါးကြောင့်ဖြစ်လို့ဘာကာယပိသကာယတဲ့ဟောဒီအခိုက်မှာဧကဇ္ဇဖြီးတဲ့ဘင်ခိုက်မှာဓိဇ္ဇပရမဘုံရဲ့ဥပ္ပတ်ခိုက်မှာပိဇ္ဇဟောပြီ ပထမဘုံရဲ့ဌီခဏကိုသွားပြီးဘာကာယလာမလဲကွာပြောပြီးသာပြန်လာပြောเนาะခင်ဗျားတို့ခုနကလောကပြောပြီးသာတို့ကပထမဘုံရဲ့ဥပက္ခဏမှာဖြစ်နိုင်တဲ့ယုတ်ကတော့၃မျိုးเนาะ ပဋိသန္ဓေရဲ့ဌီခဏမှာတော့ယုတ်ကဘယ်နှမျိုးဖြစ်နိုင်တော့ကမ္မဇာနဲ့ဥဒုဇာဥဒုဇာပဲဖြစ်နေတယ်စိတ်စားယုတ်တော့မဖြစ်နိုင်ဘူးเนาะပါပါဒို့တော့ပဋိပိပထမဘဝရဲ့ဥပက္ခဏမှာဖြစ်တဲ့စိတ်စားယုတ်ကလေးကဟောဒီဖြစ်ခိုက်မှာချုပ်ပလားချုပ်ပါဘူးငါးလက်တည်းတည်းမှာချုပ်မှာဆိုတော့ကြာကြီးများကြီးရှိဘူးလားရှိပါဘူးရှိတယ်ဗောဟုတ်ပလား ကျို့တို့ကပဋိသန္ဓေရဲ့ဥပက္ခဏမှာဖြစ်တဲ့ကမ္မဇယုတ်ကလေးသာလဲဟောဒီအခိုက်တူကဧကဇ္ဇဌီခဏကစဖြစ်တဲ့ကမ္မဇနဲ့ဥဒုဇာတိဝေကနာဓိဇ္ဇဒီလိုမလားဟောပထမဘုံခိုက်မှာတော့သုံးခုလုံးဖြစ်တယ်ဟောသို့တော့သုံးခုလုံးဖြစ်တယ်အဲ့ဒီသုံးခုလုံးကချုပ်မှာမချုပ်သေးတာဒီလိုမလားပါပါပဋိပထမဘုံပဋိသန္ဓေနောပထမဘုံရဲ့ဌီခဏမှာ ကမ္မဇယုတ်တို့ဥဒုဇယုတ်တို့နှစ်မျိုးသာဖြစ်တယ်သို့သောရှေးကဖြစ်နေတဲ့ယုတ်တွေတော့မချုပ်သေးဘူးမလားပါဟောဒါမှမဟုတ်ခင်ဗျားတို့ပဋိသန္ဓေစရှိသောရှေးရှေးသောစိတ်နဲ့အတူဥပ္ပယွိအတူဥပ္ပယွိဆိုတာအတူရွိခီတို့ရောက်သောဧကဇ္ဇဘာလို့ဝိဇ္ဇအဲ့ဒီအဓိပ္ပာယ်ကိုပြောတာကြည့်ပဋိသန္ဓေရဲ့ဥပ္ပတ်မှာပဋိသန္ဓေနဲ့ဥပ္ပယွိဘယ်သူလုံးဟိ ကမ္မဇဒီသန္ဓေစိတ်တော်ရှင်းသောစိတ်နဲ့အတူဥပ္ပယွိယောဂီတိတို့ရောက်သောဆိုတာနော်ပြောချင်တာကအခုဒီပထမဘဝင်ကလေးကပထမဘဝင်ကပဋိသန္ဓေနဲ့အတူဖြစ်တဲ့ယုတ်ကိုလှန့်ကျဲသူပြုမှာနော်ပြုခဲ့ခါကြတော့ပဋိသန္ဓေနဲ့အတူဥပ္ပယွိအတူဖြစ်၍ယုတ်ဤတို့ရောက်တော့ဘယ်ခါရောက်သွားဘူးလို့ယုတ်ရဲ့ဤဆိုတာပြောလေဒီကြ ပဋိသန္ဓေရဲ့ဖြီးခိုက်ရောက်သွားပြီမို့လားဟာဟောပဋိသန္ဓေနဲ့အတူဥပ္ပယွေယောဤတိတို့ရောက်သောဧကဇလည်းရှိတယ်ဓိဇလည်းရှိတယ်နှစ်ခုလုံးမရဘူးလားရှိပါဘူးပြန်ပထမဘဝင်စိတ်ကလေးဖြစ်နေတဲ့အချိန်ပထမဘဝင်စိတ်ကလေးဖြစ်နေတဲ့အချိန်အဲ့ဒီပထမဘဝင်စိတ်ကလေးကသူ့ရှေ့ကအရင်ဖြစ်နေတဲ့ယုတ်ဧကဇကာယလည်းရှိသလို วิสากายะแลไม่ใช่ล่ะใช่ครับใช่แล้วพอปฐมบวงนี่ปฏิตันเตยะឧបัมมาဖြစ်တဲ့กัมมะสะยุคကလေးဒီကောင်ဖြစ်တဲ့ချိန်ရှိဘူးล่ะใช่ครับအဲ့တော့ဒီကောင်လေးကနှမ်းထောက်ပံ့ဟာပฏิตันเตยะឧបัมมาဖြစ်တဲ့กัมมะสะยุคကလေးတတ်တန်းစေနေနိုင်ဖို့အတွက်ပฐมบวงကထောက်ပံ့ထောက်တယ်เนาะဟုတ်ပါဘူးပฏิตันเตยะธีมาဖြစ်တဲ့กัมมะสะเนี่ยอุตุสะเบมาဖြစ်တဲ့กัมมะสะเนี่ยอุตุสะအဲ့ဒီวิสากายะကိုလဲပဲ
Kaya Padma Bhuya Upakana Mahapita Yopanamyo Kamasa Sereza Uduza Tisa Kaya Gu Tu Yolo Bhega Ome Thaubano Padma Bhuya Mahapita Nonga Seika Thaubano Thaubano Mekonga Seili Kwa Padma Bhuya Varo Dutiya Bhuya Le Hey กี่มามาไม่ชอบมาตัวเนี่ยปรมาภวเวดีมาก็ภวเวสังฆะเนี่ยห้อยมาห้อยดีภวเวต้องกูจิได้เลยมาดีกองเนี่ยอดูอ๋อบีปรมาภวเวปรมาภวเวเนี่ยอุปนัชชิโตตีสกายะโกบรรดาชาวบ้านมาดีกองว่าชาวบ้านมาเลยแล้วดีกองเลยอาจารย์ข้อดีกองเลยก็ ปัจจามาบุญเนี่ยอุปัตติตีสกายะนั่นล่ะนั่นแหละปัจจามาบุญเนี่ยปัจจามาบุญเนี่ยทีมาจะเราโยบินเดียวปัจจามาบุญเนี่ยทีมาซาจิเรายกนั่นเดียวเป็นเนาะบ่าวโลรู้ตัวสาจิตจ้ากะปริบริบุญเนี่ยปัจจามาบุญเนี่ยอุปัตถนามาเสด็จได้โยสาเรายกตรงโยชินในเนี่ยทีเนี่ยเป็นมาจะเราเสด็จได้โยชิดละ เขาเลยเสด็จคุยเอ๊ะอุปัมมาเบสเสด็จได้อยู่เพื่อเด็กที่เนี่ยเป็นมาบ้าหรอไม่เป็นไรมูดูดีอาบ่เวียนเอ๊ะอุปัมนายเชิดต่อยกตรงโยกุปัจจุบันเจ้าจุบมาเอ๊ะดูเอ๊ะดูตัวมาดีสิถ้าจะมาดูขมยาดูที่ไรบ้างปฏิเสธเนี่ยอุปัมนายเชิดต่อกรรมสักกายาโกปัจจุบันบ่เวียนละ เขาดูเอ๊ะปฏิเสธเนี่ยที่ไหนแล้วก็เบียนไหนที่แล้วก็ชิดเอ๊ะดีสักกายาโกปัจจุบันเอ๊ะเขาเดี๋ยวนะปัจจามาบุญเอ๊ะอุปัมมาพิเดติสักกายาโกรู้ปัจจุบันเป็นท้องเฮ้ยได้ปุญญาในตัวบิดอ๋อฮัลโหลท่านดูยังไงนะปัจจามาบุญเอ๊ะอุปัมมาพิเดกรรมสักกายาโกปัจจามาบุญเอ๊ะท้องเอ๊ะปฏิเสธเนี่ยอุปัมมาพิเดกรรมสักกายาโกปัจจามาบุญเอ๊ะท้องเอ๊ะเป็นชาวบ้านด้วยยาเดีย ปฏิเสธเนี่ยเสียทีไม่เป็นอะไรเลยวีซ่ากายาโกปัจจามาบุญงาไปเข้าไหมมาไปเข้าไหมไอ้ดูทำยังไงดูเอกซ่ากายาเนี่ยวีซ่ากายาสุราไปเข้าไหมยังยังเข้าไหมยังมาโนยังยังโอ้กี่บ้ายากุเข้าสุราจะหาลีเบยากุเข้าโอ้ท้อมโนราวันนั้นโซจิบ้าดินยาลีกุจิบ้าโอ้ท้อนเนี่ยอดู กรรมซาเล็บเฉลยไหมเสด็จซาเล็บเฉลยไหมอุตุซาเล็บไปรู้ดูอันนี้ขมยาดูตั้งแต่วันเดียวมาอาหารอะไรเปลี่ยนไงอาหารอะไรอยู่อาหารอะไรอยู่เดี๋ยวพี่บีมอะไรพี่ยาเรามาอาหารพี่บีบอกห้องมั้งล่ะนั่นมาดูโอ้ท้อเลยอุปัฏฐานามาอยู่เลี้ยงโยลงมาพี่บุล่ะ โอ้ด้วยอุปัฏฐานในเชิดโตโยเลมโยโกนาวกาอุดุโสดีกาเลอะไรอะไรอายุเจ็ดสิบสองเท่าไหร่ละอายุโสดีกาเลเท่าไหร่เนี่ยถ้าอย่างบุญยากุยากุยิโลโมนันโยมละเออเอ้อยากุยากุสุดาละที่เป็นอาจารย์จะรออ่ะเท่าขันยาเลเสียกายโยกาอ่ะเจ้าเป็นเสียบัน นั่งกับเท่าเด่นนั่งกับเจ้าปีสีปีสาวเวรอปีสีอันนี้ปีสาวบังหัวอะไรมั้งล่ะใช่ไหมปูดูดูเอกายกตัวกูยากูเข้าบ้างไหมล่ะปีสาวจ้าดาสุดาปีสีกันนั่งกับปีสาวบังอ่ะปีจ้าเวรปีสวยขมยาดูปีสีอันนี้ปีสาวบังตัวมาหมดละอ่ะแล้วปีสาวจ้าดาก็บอกว่าโอ้โหเนี่ยเป็นไม่ก็นั่งเงี้ยเสียปีสาวปีสีเลย เอ้าที่จะไปเราไม่ได้นอกจากไปเชิดตัวมาหมดละอยู่ที่กบงานที่เดียวนี่แล้วเนาะเอ้าเราจะมุ่งพิจารณาพิจารณาคุยพิจารณาอากุพิจารณาดีลูกมั้ยแกโอ้โหมโนราวันนี้อดูไปเยอะย่อยที่เราอยากได้สะดุ้งใจกายอาห์ฮะน้องน้องโซริกาเจ้าจูดีเป็นสัตว์ดานเนี่ยน้องน้องโซริกาบิซี ฮัลโหลเชื่อกันยกเดียวมาดูเดียวไปเอ้ยเราจะเอาหมูลูกขมยาลูกกูอยากอากูอยากเกาเดียกมากูตลอดอยากกระด้านไหนอยากกระด้านอยากเกาดูโอ้โหมโนราวันนั้นสาจิโดเชื่อใจเนี่ยดูไปวิโยดีดูยาวดูตีละกายะสะดุ้งละกายะ
ပရိသန်တွေပရိသန်တွေကစဟောဒါကခင်ဗျားတို့ပစ္စည်းကပစ္စယုပန်တရားယုတ်တရားတွေကိုပြောတာနော်ဟောပစ္စည်းတရားတွေကိုကြည့်တဲ့ခါကျတော့ပထမဘဝင်စမှာမို့လား ပထမဘဝင်စကြည့်တဲ့နောက်နောက်တော့ဝိဘက်ကရိယာဒီကောင်ကျတော့ဟိုတော့မနလာဝင်စပထမဆုံးအစမှာမို့လားသူ့ကိုတော့ပထမဆုံးစတော့လို့မသုံးတော့ဘူးနောက်နောက်တော့ကုသိုလ်နဲ့ဘာလို့အကုသိုလ်တဲ့ကဲဒီလောက်ဆိုရင်ကြည့်ပါတော့ပစ္စာသာတမနေ့ကလည်းကောက်ပြီးစားပါကုသိုလ်ပြာကတ္တနိုင်ကုသိုလ်အယဒီမှာကပင်သောကာရဘုံနဲ့ပြေသောအခါ ญาก็ญาญาด้วยเนาะครับถ้าไม่รู้นอกเพียงก็กุโลเนี่ยมั้ยคะเยครับญาก็ได้อย่าได้มุล่ะครับอีปริตานิสาชีก็สรว่าญาด้วยมุล่ะครับผู้อั่วสรเองผู้ญาด้วยสรเบยะซะโหดอมโหดาวะนะสาชีก็เทโลใสในดูเบยโยยดีโลยาก็ปิยากายะสะดุษะ อ๋อเปลี่ยนกุเปลี่ยนอกุเปลี่ยนแล้วดีปုံสันอันใดเป็นตั้วมั้ยเนาะเอ้ยอะล่ะปิสสาสาตะไอ้ไอ้ใต้หมักจักไปรอหอบล่ะปุริสาตะเนี่ยปิสสาสาตะก็ไอ้ไอ้ใต้มั้ยเนี่ยพระนี่รู้หน้าเหลี่ยงกว่ากูเปลี่ยนพี่รอ2ลงต้วยจี้จักบ่ยาวเปลี่ยนขึ้นในแต่คาจ้ะรอตะမျိုးนี้ขึ้นคิดบ่ล่ะปิสสาสาตะหน้ามาขึ้นแต่นันก็ไปแล้วปิสสีเข้าใจบ่ล่ะครับปฏิสันเนี่ยปฐมบวง ပဒိသန္တေနဲ့ပထမဘဝင်ပဒိသန္တေနဲ့အတူဥပ္ပတ်သောဧကဇာကာယကမ္မဇာကာယအာဘယ်သူလေးကကျေးဇူးပြုမှာပထမဘဝင်ဒါကအာလုံးကုန်ပေါင်းတာလို့အစိတ်စိတ်သွားရင်အဲ့နေသွားမှာနော်ပထမဘဝင်နဲ့အတူဥပ္ပတ်သောယောဂီတို့ရောက်သောပထမဘဝင်နော်သူကပါတိဇာကာယအာဒုတိယဘဝင် วีดีเล่นได้ยินอสิทธิ์สิทธิ์ตะตะตาตั้วลงยะพี่เนาะแกดอพี่ปิสสาสาตะไอ้ใดหมักแกไม่ตะตะตั้วยาตัวกว่าไม่ตะตะก็တော့โตระตินชาคุณน่ะก็โตระตินน่ะบ่อเลยเอาขึ้นมาเนี่ยแกแก่ล่ะมามาบ่ไม่แจ่บบ่พะยะเบยะเออแล้วตาตาปุริไม่ตะตะยาตัวนิทยะอัตติอวิกตะนั้นมหาสาตะเยปุริสาตะเยไอ้นี่ 2 ย่านไหนเนี่ยถั่วไหนเนี่ยปิสยตัตติก็ข้อที่3မျိုးပါปิสิปิสยุบันเตียรี่ก็ฐานรีบาเว่เด้อัจฉิญญาตัตโตสุบิจิเมโซกะระบุญได้เมโซกะอกุโตเสตตะกุเตกะอุเสตะเตเวเมญญาณะอสิทธิ์เสนามะขันฐานะนันโหรมะยโสติบะหะริยะยิเทศีอากองะมหาสาตะปิสิณอกะกองะปุริสาตะปิสิ นายพี่มามหาตาตะปิสิเนี่ยปุริสาตะปิสิย้อนน่ะมุล่ะครับปิโสกะระบุญเนี่ยปิโสกะอสิทธิ์สิทธิ์นามะขันธ์น่ะเอ้อตะหาตาตะปิสิเตียะเลยครับหริยะวุฑุโซดาบาปิสิเตียปิสิเตียวุฑุปุริสาตะปิสิเตียมุล่ะครับไอ้นี่2မျိုးကိုญาตาကိုป้องดาตาเปลี่ยนเนี่ยปิสาวุฑุก็ป้องโลไม่ได้ป้องญาตาကိုပဲป้องดาตาเนาะ ဟိုတော့ဘုရားလာဝဇ္ဇကြီးတော်ရှင်းသောစိတ်နဲ့အတူဥပ္ပတ်သောဟရယဝုဒုကဟောဒီကုသိုလ်အကုသိုလ်နာမခန္ဓာတို့နဲ့ပေါင်းလို့ရတယ်အဲ့ဒါကိုပဲတဟပုရိမိတ္တကရာသောဆိုတာဘာသာတတ်နဲ့ပုရိသာတပစ္စည်းရောတော့၍ရတဲ့ပစ္စည်းတစ်ချုပ်ပါတရားလို့ဆိုလိုတာနော်အေးအချင်းချင်းအတတ်သောအချင်းချင်းဆိုတာဘာချင်းချင်းပဲဖြစ်မလဲငါကြီးကိုစဉ်းစားကြည့်ပေါ့ ဒီအချင်းချင်းဆိုတာနာမခန္ဓာအချင်းချင်းကိုပြောတာနော်အချင်းချင်းအတ္တသောဆိုတာဟရိယဝုဒုပါရဲ့လားပါပါဘုရားဟုတ်တယ်မလို့အချင်းချင်းအရာကိုတရားကိုကောက်ရင်တယုတ်ထုတ်ရင်ဒီဘက်ကကုသိုလ်အကုသိုလ်နာမခန္ဓာဒါပဲပေါ့ကွာနာမခန္ဓာပေါ့ဒီဘက်ကလည်းနာပစ္စည်းပါလေနာမခန္ဓာတယုတ်ပါမလဲအချင်းချင်း
Pisi nama kana, pisi ubah nama kana, pisi kan mangaro hari awu tu lim paula. Ero, pisi pisi ubah nama kana, acin acin Yesus jumamu, terzavi terlevi, asesai Yesus jumamu lai. Saya malu, kudo nama kana dewaga, doma a doma ga dewa a napa ga? Tuh, pisi ubah macaro hari awu tu lim paula. Saya mau kudo nama kana dewane hari awu juga doma a. Doma ga, doma ne hari awu juga dewa a. Napa ne hari awu juga? Eh, jadi dua me. Ji, lema. Ku aku, puri hari awu juga. Ya, ku ne dua. Ku ya, berapa? Ku. Oh, dua ada dua kudo kunci metode yang mana? Ku ya. Aku ya, aku lima. Aku ya, aku, aku ya, aku. Apa lu? Kudaloza, biaga doza, dema. Kudalanda, demanda. Tada ada bisina. Kudalo ego kandosa, utusa. Tenanan kandana, tada ada bisina. Teo kandasa, utusa. Eka da kandada, tada ada bisina. Wekandasa, utusa. Dengan kanannya, kau dah dapat dina. Aku kata tu, aku dah lor nama. Aku dah lor sa, jaga dosa, nama. Aku dah lada. ดูเรื่องงานที่ดูคู่เดียวกันไปเจอบางคนบางคนขันที่ได้ไหมทำลูกค้ามาที่ได้ก็ที่เอาไปคู่เดียวกันอยากจะดูคู่เดียวกันไหนคู่เดียวจะอยากจะดูจะทำเอาดูกันได้ไหมที่ดูการะบุญนั้นที่ดูการะคู่ดูเสียงกาวิดาคู่เดียวกันจะเดินกันเสียงเสียงนามะขันดาโอรสมาลาวนั้นจะดูคู่เดียวกันเนี่ยดูบ้าดอกอะไรอย่างนี้ดูที่ได้อย่างนี้ กูจะได้ทำมาดาวูดอทำมาดาบายยาละกูจะได้กาวิดาจะได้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 
ปิสาสาตาอากุตละขันธาสะกะวิริกาโรอารสะอิมาตากายตะอะปิสาสาตาปิสิยนะยะกะโรเลงาจิโรมะทุกูเตปิสุบังโกตัมมะรังขันธีโรหอยไดนาขันยะไปโรโหรมะราตะจิวะเตนิรูปะยุยตะกองโตโหล่ะปิสาสาตาพุทธะจิโตกากุโตเวซวยอยู่เวโหล่ะ ကိုယ်တော်ကဘုရားရေတော်ကကုသိုလ်ပဲဆွဲယူပဲမို့လားကုသိုလ်စေကရတဲ့နေတာစေပေါင်းနာမဲ့ခန္ဓာဟိုတော့ဝေါ်စာပိရိယယာယီဒီဟိုဒီတိုင်းနဲ့ကွာကွာပြီးဟုတ်လားတွေ့တော့ကြတော့ပိဇာဇာတာနဲ့အိန္ဒိယအာယိန္ဒိယနဲ့ဗာယိန္ဒိယရူပဇူဝိတိန္ဒိယမို့လားမှန်ပါဘူးကုလည်းပဲရောတာပုံကြည့်လိုက်ပါလားအဲ့ဒီနဲ့အဝိကရဏကုလည်းပါပဲပိသောကရာကုသိုလ်အကုသိုလ်စေပေါင်းနာမဲ့ခန္ဓာဟိုတော်မနောရ